ଆଗୋ ଇ ଲାଲ ମନ୍ଦାର ଅଲଗା ଦିଶୁଛ ଯେନ୍, ଲାଲ ମନ୍ଦାର ଅଲଗା ଦିଶୁଛ ଯେନ୍ ଗୋ, ମୁଖଡ଼ା ବାଲେ ଗୋ ଖୁଚିଛ ମଲି, ହଏ ଗୋ ବହୁ ମୁଖଡ଼ା ବାଲେ ଗୋ ଖୁଚିଛ ମଲି। ଦର୍ଶକ ବନ୍ଧୁ, ସମସ୍ତଙ୍କୁ ନମସ୍କାର। ଆଉ ଆଜିର୍ ଆମର୍ ମା ଆଦ୍ୟଶକ୍ତି ଦଣ୍ଡ ନୃତ୍ୟ ମଲପାମୁଣ୍ଡା ଗ୍ରାମରେ ଆମର ମ୍ୟାନେଜର ଆଜ୍ଞା ଆଜି ଆମର ସମସ୍ତ କଳାକାରକେ ନେଇକରି ଗୋଟେ ବୈଠକ କରିଥିଲେ। ଆର୍ ବୈଠକରେ ସମସ୍ତଙ୍କୁ ଉପସ୍ଥିତ ହେବାର୍ ଲାଗି କହେଲେ। ଆରୁ ଆଜି ଆମେ ସମସ୍ତେ ଉପସ୍ଥିତ ହେଇକରି ଆଗାମୀ ଯେନ୍ ଗଣେଶ ପୂଜାରୁ ପ୍ରୋଗ୍ରାମଟା ହେବା, ସେନୁ କେନ୍ତା ହିସାବନେ ପ୍ରୋଗ୍ରାମ କର୍ମା, ନୂଆ ନୂଆ ଜିନିଷ୍ କେନ୍ତା କରି ଦେମା, କେନ୍ତା ଦର୍ଶକ ମାନକେ ବି ଭଲ୍ ଲାଗ୍ବା, ସେଟା ଆଲୋଚନା ହେଇଛେ। ଆଉ ସମସ୍ତେ ଆଜି ଆମେ ଉପସ୍ଥିତ ହେଇଛୁଁ। ମୁଇଁ ଡମ୍ବରୁଧର ବାଗ, ଢୋଲିଆ ଅଭିନୟରେ ଅଛେଁ। ଆଉ ଆମର୍ ରହିଛନ୍, ଏଟା ହେଲା ଆମର୍ ମ୍ୟାନେଜର ଆଜ୍ଞା ଭଗବାନ ବାଗ। ଆଉ ଆମର୍ ରହିଛନ୍, ସେ ତ ଆପଣମାନେ ଜାନି ବି ଥିବେ, ପୁରୁଣା ଚେହେରା ଏ, ସେ ଚନ୍ଦ୍ରସେନା ଅଭିନୟ କରସନ୍, ଆର୍ ଆମର୍ ଅଛନ୍ ବର୍ତ୍ତମାନ ମ୍ୟାନେଜର ଏ। ଆଉ ଅଛନ୍ ଆମର୍ ଯେନ୍କି ଗୁରୁ, ଆମର୍ ଗୋକୁଲ ଜାଲ। ତାପରେ ଆମର୍ ଯେନ୍କି ଅଛନ୍, ସେ ଆମର୍ ଦଣ୍ଡକେ ଆର୍ ଟିକେ ଆଗକେ ନେସନ୍, ଯେନ୍କି ଦୂତୀ ଅଭିନୟ କରସନ୍ ମହେଶ୍ୱର କୁମ୍ଭାର। ଆର୍ ଅଛନ୍ ଆମର୍ ତାସା ମାଷ୍ଟର ସୁରେନ୍ଦ୍ର ବାଘ ଭାଇ, ଆର୍ ଯେନ୍ଟା କି ଜାନେ ମାନେ ସେକେଣ୍ଡ ଢୁଲିଆ ଆମର୍ ଭଜମନ ତାଣ୍ଡି, ସେ ବି ଅଛନ୍। ଆଉ ନିଜେ ସାକ୍ଷାତ ସ୍ୱୟଂ ଭଗବାନ, ଯେନ୍କି ଶ୍ରୀକୃଷ୍ଣ ଅଭିନୟ କରସନ୍, ଆମର୍ ତୀର୍ଥଶିଖା, ସେ ବି ଉପସ୍ଥିତ ଅଛନ୍। ଆର୍ ତାପରେ ଅଛନ୍ ଆମର୍ ଯେନ୍କି ରାଧା ପୂର୍ଣ୍ଣଚନ୍ଦ୍ର ବାଗ। ଆଜ୍ଞା, ନମସ୍କାର ସମସ୍ତଙ୍କୁ ମୋର୍। ଆର୍ ଅଛନ୍ ଚୁଲବୁଲି, ଯେନ୍କି ଆମର୍ ବାଣୀ ନନୀ, ବାୟାରୀ ଠେଠେଲ, ସେ ଅଛନ୍ ଯୋଗେନ୍ଦ୍ର କୁମ୍ଭାର। ନମସ୍କାର ଆଜ୍ଞା। ଆର୍ ଯେନ୍କି ଆମର୍ ଜୀବନକେ ଧରିକରି ରାତି ଦିନେ ସବୁବେଲେ ଅହରହ ଚାଲିଥିସନ୍। ଡ୍ରାଇଭର। ଡ୍ରାଇଭର ଯେନ୍କି ସେ ସୁଖର୍ ଦୁଃଖର୍ ସବକର୍ ସାଥୀ ଏ। ଚଣ୍ଡୀ ନା? ସେ ଆମର୍, ତାଙ୍କର୍ ନାଁ ହେଲା ବିଡିଓ ଚଣ୍ଡୀ। ଆଉ ସେ ଆମର୍ ସବୁ ଲୋକର୍ ସବୁ ସୁବିଧା ସେ ବୁଝି ପାରସନ୍। ଆଉ ସେ ବହୁତ ଖୁସ୍ ଲୋକଟେ। ଆଜ୍ଞା, ଆପଣ କାଣା କହେବେ? କିଛି ନାଇଁ, ହେତ୍କି। ବେଶ ଆପଣ କଲେ ହେଲା ଆରୁ। ଆଉ ଇ ବର୍ଷ କେନ୍ତା ଭାବେ ଆପଣକେ ଭଲ୍ ଲାଗ୍ବା, ସେନ୍ତା ହିସାବେ ପ୍ରୋଗ୍ରାମ ଦେମା। ଆଉ ଆମର୍ ନୂଆ ନୂଆ ଗୀତ୍ ମାନେ। ନୂଆ ନୂଆ ଗୀତ୍ ମାନେ ସେଟିଂ ଯେନ୍ଟା କରାହେଇଛେ, ଆମର୍ ରାଧା କିଛି କହେବେ। ଠିକ୍ ଅଛେ, ପଦେ କହେମା। କହ ପୁତା, କହ ମୋର୍ ମା ଗୋ। ମା ଗୋ ମୋର୍ ମାହେଶ୍ୱରୀ, ମା, ମା ଗୋ ମୋର୍ ମାହେଶ୍ୱରୀ, ଗଲୁ ନ କାଏଁ ମତେ ପାଶରି। ମା ଗୋ ମୋର୍ ମାହେଶ୍ୱରୀ, ଇ ଗଲୁ ନ କାଏଁ ମତେ ପାଶରି। ଗୁଡ଼ିର୍ ଆଗେ ଡାକ୍ ଦେଉଛେଁ, ତୋର୍ ଗମ୍ଭୀର ନୁ ଆ ବାହାରି ମା। ଗୁଡ଼ିର୍ ଆଗେ ଡାକ୍ ଦେଉଛେଁ, ତୋର୍ ଗମ୍ଭୀର ନୁ ଆ ବାହାରି। ଏବେ ନୂଆ ନୂଆ ଗୀତ୍ ଶୁନବାକେ ଦେବାକେ ପଡ଼ବା। ଆର୍ ନୂଆ ନୂଆ ଗୀତ୍ ଚେଷ୍ଟା କରୁଛୁଁ ଆମର ଏହି ପାର୍ଟି ତରଫରୁ। ଆର୍ ଖୁସିର୍ କଥା ଏ ଯେ ପୁରୁଣା ପିଲାମାନେ ଯେନ୍ ରହିଥିନୁ, ତ ଗତ ବର୍ଷ ଆମର୍ ଯେନ୍ କି ମୁଖ୍ୟ ଭୂମିକା ଆମର୍ ଦୂତୀ ରୋଲ୍ କରିଥିଲେ, ସେ ତ ନାଇଁ ଥାଇ, ଏ ବର୍ଷ ସେ ସାମିଲ୍ ଅଛନ୍। ଆଉ କୃଷ୍ଣ ରୋଲ୍ରେ ସେ ବି ନୂଆ କରି ଇ ବର୍ଷ ଆମର୍ ପାର୍ଟିରେ ରହେବେ, ତ ଗତ ବର୍ଷ ନୁ ଅଛନ୍। ତ ଇ ବର୍ଷ ପୁରୁଣା ପିଲାମନକେ ନେଇକରି ଆଗେ ଯେନ୍ତା ଟିକେ ସୁପର ଫାଷ୍ଟ ଚାଲିଥିଲା, ଇ ବର୍ଷ ବି ହେନ୍ତା ସୁପର ଫାଷ୍ଟ ଚାଲବା ଦର୍ଶକ ବନ୍ଧୁ। ଆରୁ ଆମର୍ ଦୂତୀ ସଜନୀ ଗୋଟେ ତାଙ୍କର୍ ମୁହଁରୁ ଗୋଟେ ଦର୍ଶକ ବନ୍ଧୁମାନକେ କିଛି ଶୁଣାବେ, ଖୁସ୍ କରିଦିଅ। ଦର୍ଶକ ବନ୍ଧୁକୁ ମୋର ନମସ୍କାର। ମୁଇଁ ମହେଶ୍ୱର କୁମାର, ଦୂତୀ ଅଭିନୟ କରୁଛେଁ। ଆଜି ଯେଉଁ ମିଟିଂ ହେଇଛି, ସେ ମିଟିଂ ହିସାବରେ କିଛି ଗୋଟେ ଗାନା ଗୋଟେ ଶୁଣଉଛେଁ। ନମସ୍କାର। ବାଜେ ଛନା ନା ଛନା ନା ଛନା ନା ବାଜେ ଘୁଙ୍ଗୁରୁ। ବାଜେ ଛନା ନା ଛନା ନା ଘୁଙ୍ଗୁରୁ, ବାଜେ ଘୁଙ୍ଗୁରୁ। ବାଜେ ଛନା ନା ଛନା ନା ଘୁଙ୍ଗୁରୁ, ବାଜେ ଘୁଙ୍ଗୁରୁ। ଦର୍ଶକ ବନ୍ଧୁକୁ ମୋର ନମସ୍କାର। ଇ ଗାନା ଆମର୍ ନୂଆଖାଇରୁ ଷ୍ଟାର୍ଟିଂ ନୂଆ ନୂଆ ଗାନା ମାନେ ଆପଣଙ୍କୁ ଶୁନାବାର୍ ଲାଗି ଚାହୁଁଛୁଁ। ଆଉ ବର୍ତ୍ତମାନ ଆମର୍ କୃଷ୍ଣ ଆଜ୍ଞା ସେ ଆପଣମାନକେ ତାଙ୍କର୍ ମୁହଁନୁ ପଦେ ଶୁନାବେ ସେ। ରାଧିକେ ଗୋ, ରାଧିକେ ଗୋ, ଦିନୁ ଦିନୁ ପାଏନ୍ ଆସୁଛେ ବଢ଼ି। ଗର୍ଜି ଗର୍ଜି ପାଏନ୍ ଆସୁଛେ, ନାଇଁ ପାରେ ସମ୍ଭାଲି। ଗର୍ଜି ଗର୍ଜି ପାଏନ୍ ଆସୁଛେ, ନାଇଁ ପାରେ ସମ୍ଭାଲି ରାଧିକେ। ଦିନୁ ଦିନୁ ପାଏନ୍ ଆସୁଛେ ବଢ଼ି, ଦିନୁ ଦିନୁ ପାଏନ୍ ଆସୁଛେ ବଢ଼ି। ରାଧିକେ ଗୋ, ଦିନୁ ଦିନୁ ପାଏନ୍ ଆସୁଛେ ବଢ଼ି। ଦର୍ଶକ ବନ୍ଧୁ, ନମସ୍କାର। ଆଗୋ ମାମୁ, ହେଥିର୍ ଲାଗି ମୋର୍ ବହୁକେ ଗୁଟେ କଥାଟେ କହେମି ବୋଲୁଛେଁ। କହିପକା, କହିପକା ପୁତା। ଆଗୋ ଇ ଲାଲ ମନ୍ଦାର ଅଲଗା ଦିଶୁଛ ଯେନ୍, ଲାଲ ମନ୍ଦାର ଅଲଗା ଦିଶୁଛ ଯେନ୍ ଗୋ ମୁଖଡ଼ା ବାଲେ ଗୋ ଖୁଚିଛ ମଲି, ହଏ ଗୋ ବହୁ ମୁଖଡ଼ା ବାଲେ ଗୋ ଖୁଚିଛ ମଲି। ହଏ ଗୋ ଲାଲ ମନ୍ଦାର, ହଏ ଗୋ ଲାଲ ମନ୍ଦାର, ଲାଲ ମନ୍ଦାର ଯେନ୍ ଅଲଗା ଦିଶୁଛ ଯେ କୁକୁଡ଼ା ବାଲେ ଗୋ ଖୁଚିଛ ମଲି, ହଏ ଗୋ ବହୁ ମୁଖଡ଼ା ବାଲେ ଗୋ ଖୁଚିଛ ମଲି। ହଁ, ଖୁଚି ଦେ ପୁତା। ତ ଦର୍ଶକ ବନ୍ଧୁ, ଏନ୍ତା ଏନ୍ତା ନୂଆ ଗୀତ ମାନେ ନେଇକରି ଆପଣମାନକେ ଖୁସ୍ କରବା ଲାଗି ଆମେ ନେଇକରି ଆସୁଛୁଁ ଗଣେଶ ପୂଜା ଉପଲକ୍ଷେ। ଆଜି ଏଟା ଆମର ବୈଠକ ବି ସରିଛେ, ଆଉ ସମସ୍ତଙ୍କେ ପୁଣି ଥରେ ନମସ୍କାର। ତ ଯୋଗାଯୋଗ, ଯେନ୍ମାନେ ବି ଆମର୍ ମା ଆଦ୍ୟଶକ୍ତି ଦଣ୍ଡ ନୃତ୍ୟ ମଲପା ମୁଣ୍ଡାକେ ଯୋଗାଯୋଗ କରବାକେ ଚାହୁଁଛନ୍, ସେମାନେ ଆମର ନମ୍ବର 9178114574ରେ କଲ୍ କରବେ। ଯୋଗାଯୋଗ କରବେ। ଏଟା ଆମର୍ ମ୍ୟାନେଜରଙ୍କର ନମ୍ବର ଆଏ, ଶ୍ରୀଯୁକ୍ତ ଭଗବାନ ବାଗ। ହଁ ଦର୍ଶକ ବନ୍ଧୁ, ନମସ୍କାର। रायपुर की राजधानी में हो, देखो थे, देखो थे, गाना गाओ थे गा। का हो गया गा? अच्छा। रायपुर की राजधानी में, रायपुर की राजधानी में चक्का जाम होगे ना। छोरा तेनु हमें बदनाम होगे ना, छोरा तेनु हमें बदनाम होगे ना। रायपुर की राजधानी में, रायपुर की राजधानी में चक्का जाम होगे ना। छोरा तेनु हमें बदनाम होगे ना, छोरा तेनु हमें बदनाम होगे ना। धर कुटी दे।